ହ୍ୟାଲୋ, ନମସ୍କାର, ସ୍ୱାଗତ ଆପଣମାନକୁ ମୋର୍ ଚ୍ୟାନେଲ୍‌କେ। ପତା ନି କେନ୍ତା ଷ୍ଟାର୍ଟ କରସନ୍ intro, but this is the way how I learn to, I mean, MBA କରିଛେଁ ନା, ତ तो क्या नाचूं मैं? ଏତେ ତ ଫର୍ମାଲ ହେଇ ନି ପାରେ। ସୋ, ହାଇ ୟାର, କାଣା କହେବି ଆପଣମାନକୁ? चले, एक काम कर, 200 रुपया दे और 50 रुपया काट ओवर एक्टिंग के वजह से। ଆପଣମାନେ ଜାନିଛନ୍, ଆମର୍ ପୁରୀରେ ନେକ୍ସଟ ଟାଇମ୍‌ରୁ ଆମକୁ ସଲୱାର ଆଉ ଶାଢ଼ୀ ପିନ୍ଧି ନା ଯାଇକେ ଲାଗ୍ବା କହିକିନା। What? What the fuck? ମୁଇଁ କାଁ କହେମି, ମାନେ ଶାଢ଼ୀ ସଲୱାର କଥା ଭାବଲେ ନା, I M like, ମୋର୍ ମୁଡ୍ ଖରାପ ହେଇଯାଏସି ୟାର। ଲୋକ୍ ଶାଢ଼ୀ ସଲୱାର ପିନ୍ଧସନ୍, ଯଦି କମ୍ଫର୍ଟେବଲ ହେଲା, ଭଗବାନକେ ଦର୍ଶନ କେନ୍ତା କେନ୍ତା କରମୁ, ହେଟା ତ ବୁଝ କିଛି ବି। No! God, please, no! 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 ମୋର୍ କଥା ମୁଇଁ କହୁଛେଁ, ମୁଇଁ ଯଦି ଶାଢ଼ୀ ଆଉ ସଲୱାର ପିନ୍ଧିକିନା ଯିବି କି ନି, ବୋଇଲେ ହେ ସଲୱାରର ପଣତ କାନି ଯେନ୍ ଆଡ଼େ ଯିବି, ମୁଇଁ ଇଆଡ଼େ କୁତେଲ କୁତେଲ ଭାଗୁଥିବି। ମୁଇଁ ସମ୍ଭଲେ ନାଇଁ ତ ମୋର୍ ଦ୍ୱାରା ତ ସମ୍ଭଲେ ନି ହୁଏ। ମୁଇଁ ତ ଭାଇ ଏନ୍ତି କମ୍ଫର୍ଟେବଲ ହେ, ଟପ୍‌ଟେ ଜିନ୍ସଟେ ପିନ୍ଧିଲ, ଗଲ, ଭଗବାନକେ ଦର୍ଶନ କରିକି ଆଇଲ, ଜୟ ଜଗନ୍ନାଥ। अरे, कहना क्या चाहते हो? କହେବି ୟାର, ପେପର ଦେଖ, 16 ମେର ପେପର ଦେଖ, ଲେଖା ହେଇଛେ କି ଆମକୁ ନେକ୍ସଟ ଟାଇମ୍‌ରୁ ପ୍ରଶାସନ କଥା ହଉଛେ। ପ୍ରଶାସନ ନି ବୁଝି ପାର ହେଲେ ଆଡମିନିଷ୍ଟ୍ରେସନ ଡିପାର୍ଟମେଣ୍ଟ। हम मालूम है, तेरे बाप को मत सिखा, चल। କହୁଛନ୍ ଯେ ନେକ୍ସଟ ଟାଇମ୍‌ରୁ ଆମର ମାନକୁ ସଲୱାର ଆଉ ଶାଢ଼ୀ ପିନ୍ଧି ନା ଯାଇକେ ଲାଗ୍ବା। ए, उठा ले रे देवा, उठा ले रे बाबा। ଲେକିନ୍ କଥା କାଣା ହେଇଛେ ନା, ମୁଇଁ ଆକ୍ଚୁଆଲି ପେପର ପଢୁଥିଲି, ପେପର ପଢଲା ବେଳକେ ନଜର ଗଲା ଯେ ସିଂହଦ୍ୱାରରେ ମିନି ସ୍କର୍ଟ ପିନ୍ଧା ଯୁବତୀଙ୍କ ନୃତ୍ୟ। I mean, କିଛି ନ୍ୟୁଜ୍ ନେଇନନ୍, କିଛି ଭି ନ୍ୟୁଜ୍ ନେଇନନ୍। କାଣା ହେଇଗଲା ଯଦି ଜଣେ ମିନି ସ୍କର୍ଟ ପିନ୍ଧିଛେ ତ? ଲେକିନ୍ ତଲକେ ପଢଲି ବେଲେ ଲେଖା ହେଇଛେ, ଫାର୍ଷ୍ଟ ଭିଡିଓକେ ଦେଖ, ଭିଡିଓକେ ଦେଖ, ମୁଇଁ କହୁଛେଁ। ଦେଖଲ ଭିଡିଓ, କାଣା ଖରାପ ଅଛେ? କିଛି ଖରାପ ନାଇଁ ନ। ବାକି ମୁଇଁ ଆକ୍ଚୁଆଲି ଇଗ୍ନୋର କଲି କଥାକେ, ହେଲା, ପହଲା ଆଜ୍ ଅ ଗୁଡ୍ ଗାର୍ଲ ମୁଇଁ କିଛି ଦିନ ଇଗ୍ନୋର କଲି କି ଯେ ନାଇଁ ଭାଇ ନାଇଁ ବନୋ, ଇ ଜିନିଷ କିଛି କରବା ନାଇଁ ନ, ନର୍ମାଲ ଜିନିଷ ହେ। ବାକି ନ୍ୟୁଜ୍ ପେପରରେ ଆସଲା, ଦେନ୍ ଭାଇ ୟୁଟ୍ୟୁବ ଓପନ କରବ ହେଲେ କେନ୍ DTV ହଉ, BTV ହଉ, CTV ହଉ, ଅମକା TV, Odisha ନ୍ୟୁଜ୍, ସବୁଥି ଇଟା ଭାଇରାଲ। ସିଂହଦ୍ୱାର ସାମ୍ନାରେ ମିନି ସ୍କର୍ଟ ପିନ୍ଧା ଯୁବତୀଙ୍କ ନୃତ୍ୟ, reels in front of Jagannath temple। ମାର, ଥରେ ମାର ୟୁଟ୍ୟୁବରେ, ଦେଖ କାଣା ବାହାରୁଛେ। नहीं। ପ୍ରଶାସନ ବାଲାଙ୍କୁ ଛୋଟେ ଛୋଟେ ଦରଖାସ୍ତ କରିକି କହିବି, କାଣା ଖରାପ କରିଛି ଆକ୍ଚୁଆଲି ସେ ବୁଇ? କାଣା ପିନ୍ଧଲା? ମିନି ସ୍କର୍ଟ ପିନ୍ଧିଛେ ତ। ଯେ ଗୀତ ତ ଶୁନ, ଗୀତର ଲିରିକ୍ସ ତ ଶୁନ। ଖୋଜୁଥିଲି ପାଇଗଲି, ମନ ତତେ ଦେଇଦେଲି, ତୁ କଣା ମୋର। चुप! बिल्कुल चुप! ହେଁ? ଭଗବାନକେ, ଜଗନ୍ନାଥ ଭଗବାନକେ କହିଛେ, ପତିତ ପାବନ ବାନାକେ ତାର ଫିଲିଙ୍ଗସ୍ ବତେଇଛେ ତାର ଥ୍ରୁରୁ। କେତେ ସୁଇଟ୍ ଲାଗୁଛେ ଟୋଟାଲଟା ହେଥିରେ। ରିଲ୍ସ ମସ୍ତ ହେଇଛେ, ଲେକିନ୍ ପୁରୀ ବାଲା ମାନକୁ ଏଟା ନଜର ନି ଯେ ସେମାନେ ମନା କରିଦେଲେ, କହିଲେ କି ଏନ୍ତା ଡ୍ରେସ୍ ପିନ୍ଧିକିନା ଆଇବୁ ନା ଏ। जनता माफ नहीं करेगी। ହଁ, ବୁଇ, ବୁଇ ରେ, ଏ ବୁଇ, ତତେ ବି କହୁଛେଁ କଥାଟେ ଶୁଣ। ନାଇଁ ପିନ୍ଧବୁ, ନାଇଁ ପିନ୍ଧ। ଏନ୍ତା ନାଇଁ, ଆମର ନି ପିନ୍ଧିଲେ ତ ଗଲା। ଆମର ନି ପିନ୍ଧିଲେ ମୂଳରୁ ମାଇଲେ ଯିବ ସରି, ଦେବଙ୍କ ସଙ୍ଗେ କିମ୍ବା କଳି, ନି ପିନ୍ଧିଲେ ତ ଗଲା ରେ ବୁଆ। ବାକି ସତ୍ ଏ, ତାହା ବୋଲି ସଲୱାର ପିନ୍ଧବୁ କେଁ? ଜିନ୍ସ ଟପ୍ ତ ପିନ୍ଧି ପାରବୁ ନା। ସେ ନ୍ୟୁଜ୍ ପେପରର ଗୁଟେ ମଝିଥି ଲେଖା ବି ହେଇଛେ, ଆଧ୍ୟାତ୍ମିକ ପରିବେଶରେ ଭକ୍ତଙ୍କର ମନରେ ନକାରାତ୍ମକ ଭାବନା ଜାତ କରୁଛେ। एहे, रहा नहीं जाता। କେନ୍ ଆଡୁ? ଇଣ୍ଟେଲିଜେଣ୍ଟ ହିସାବରେ ଆମେ ଯଦି କଥା କହେମା, ଯଦି ଆପଣ ଯଦି ଏବେ ଉପାସ କରିଛନ୍, ଆପଣଙ୍କର ସାମ୍ନାରେ ଭିନ୍ନ ଭିନ୍ନ ପ୍ରକାର ବ୍ୟଞ୍ଜନ ଯଦି ରଖା ହଉଛେ, ନି ଖାଇବେ, ତ ଆପଣଙ୍କର ଉପାସ ନି ଭାଙ୍ଗେ। ଏକ୍ଜାକ୍ଟଲି ସେମ୍ ଥିଙ୍ଗ, ବୁଝ କଥା। समझ रहे हो? समझ रहे हो आप? समझ रहे हो? ମୋର୍ କହେବାର୍ ହିସାବରେ ଯଦି ଆମେ ଡ୍ରେସ୍ କୋଡ୍ କରି ବି ଦଉଛୁଁ, ଦେନ୍ ଲୋକ୍ ଆଏବାର୍ ବି ବନ୍ଦ କରିଦେବେ। ୟାର ଭାବ ଟିକେ ବନ୍ଦ କର ଏସବୁ ଜିନିଷ। ଚାଲ, ବାକି ଜୟ ଜଗନ୍ନାଥ, ବାଏ ବାଏ।